आज कहीं मो गर्भ एत कष्ट हो प्रभु सेमितिरे भी 10 मास 10 दिन पूरी जाइए मो स्वामी राज्य कार्य व्यस्त से साबित कहीदे जाते मोर देखाशुना करपर्यंत साबिर देखा ना हे ईश्वर तुमर हिसाब भरोसा प्रभु तुमर हिसाब भरोसा दिनक दिन कहीं मो गर्भरे कष्ट दे चली प्रभु मु तो जापारूनी एमती जदि मो गर्भरे दुख आ जंत्रणा दब मुझे सहबी प्रभु केमी सेमिति भी मो गर्भटा पाखे आसला एत जंत्रणा देले मु संभाली पारिनी प्रभु संभाली पारिनी हे भगवान मो छुआ तो कांदुनी आम राजवास भितर आउ कौन क्रंदन कर्णर शोभा पाऊँ ये तो देखा जनशून्य कहीं ना कौ छुआर क्रंदन शोभा पाऊँ ना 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 मत देखा पड़ो हाँ मत देखा पड़ो देख आज आमर केते सौभाग्यर दिन सेपटे राणी माँ को झीटे जन्म होपटे मत झीटे जन्म हो प्रभु देवदेव महादेव तुमको अशेष अशेष धन्यवाद प्रभु हेले राणी माँ तो मूर्छित अवस्था शोई पड़ी राणी माँ को मत उठे दबा पड़ो हाँ राणी माँ को मैं उठे दिए से दिन मत राजा कौन कही छोट लोक के बड़ लोक मोर सरस देखने बोली स्वप्न गोटाए सुवर्ण सुजोग आउ सुवर्ण सुजोग को मो केते भी हाथ छड़ा करी कहीं मो ना साफे माने मो चाहिए घर भांगी आउ मो चाहिए घर टारू सजाड़ी देवी हेले एबे मो एमिति करिबि
ସମସ୍ତେ ଦେଖୁଥିବ ଏବେ ମୁଁ ମୋ ଝିଅକୁ ରାଣୀ ମାଙ୍କ ପାଖରେ ଶୁଆଇ ଦେବି ଆଉ ତାଙ୍କ ଝିଅକୁ ମୋ ପାଖକୁ ନେଇ ଆସିବି ତାପରେ ଖେଳଟା ପୁରା ଓଲଟା ଚାଲିବ ଓଲଟା ମାନେ ଗୋଟିଏ ଚାକରାଣୀର ଝିଅ କେମିତି ହୋଇପାରେ ରାଜରାଣୀ ତାହା କେବଳ ମୁଁ ଦେଖେଇବି ମୁଁ ହେଲେ କାମଟାକୁ ଅତି ଶୀଘ୍ର ସାରିଦେବାକୁ ପଡ଼ିବ ଝିଅଟାକୁ ଅଦଳ ବଦଳ କରିଦେଇକି ତାପରେ ମହାରାଜାଙ୍କୁ ଡାକିଦେବି କାମଟା ସାରିଦିଏ ଲୋ কামটা সরিগলা এবে মু ডাকি দিয়ে মহারাজাকে মহারাজ মহারাজ আরে কিଏ কোটি আছে শীঘ্র আস कौन हेले साबी মহারাজ মহারাজ এই দেখন্তু রানী মা মূর্ছিত অবস্থায় শুয়ে পড়িছন্তি मो मुंडटा एत जोरे बुलेदेला जे मु किछि भी जानी पारिलेनी स्वामी किछि भी जानी पारिलेनी हो शांति तुम्हें झील सन्तानटे जन्म दे अचेतन अवस्था शोई पड़ी अछ स्वामी से तुम्हें किसी जापारानी सतु स्वामी हो शांति मो कोलरे झिया सन्तानटे जन्म होइछि हो शांति देखे देखे मो झिया को ठीक देखे ए नियो शांति आम झील सन्तान মহারাজ মহারাজ এই দেখন্তু মহারাজ মতে মধ্যে ঝিଅଟେ জন্ম ହେଇଛି कौन कहल साबी तुमको झील सन्तानटे जन्म होइछि ହଁ ମହାରାଜ अरे शांति स्वामी यही देख साबी को झील सन्तानटे जन्म होइछि सतु स्वामी तो कोलरे भी झिया सन्तानटे जन्म होइछि ରାଣୀ ମା आ देखुनु मो कोलरे भी झिया सन्तानटे जन्म होइछि स्वामी शांति हेले आम झियर नाम कौन रखिबा स्वामी अरे शांति तुम्हें पूरा कही जो दिन मत शुभबार्ता जन स्वामी से दिन ही तुम्हें कही जदि मो गर्भरे झील जन्म हुए ताहेले नाम मो देवी बोली तुम्हें दियो शांति आम झील नाम कि नाम देव तुम्हें दियो ठीक कहिछ स्वामी आम झियर नाम मो ही रखिबी हेले कि नाम देबी हाँ स्वामी आम झियर नाम रखिबा मानिनी कौन कहल शांति स्वामी ताहेले आम झील ना हेउछि मानिनी भारी सुंदर है आलो ए साबी तो झियर नाम कौन रखिछु ରାଣୀ ମା ମୋ ଝିଅଟା ଏଇ ଶ୍ରାବଣ ଝରି ବରଷାରେ ଜନ୍ମ ନେଇଥିଲା ବୋଲି हाँ ମୋ ଝିଅର ନାଁ ରଖିଛି ରାଣୀ ମା ମୁଁ ଶ୍ରାବଣୀ ରାଣୀ ମା श्रावणी कौन कहल साबी तुम झील ना कौन रखिछ ଶ୍ରାବଣୀ ମହାରାଜ श्रावणी हेले आम झील ना हेउछि मानिनी आज कि सौभाग्यर दिन ए मो कौशल राज्य धन्य हो जाइछि कहीं लक्ष्मी सरस्वती भली दुईटी झील जन्मग्रहण करी मो कौशल राज्य धन्य हो जाइछि हाँ हाँ यही मो कौशल राज्य धन्य हो जाइछि शांति आम झियो तो कांदुनी स्वामी साधु राज्य कौन होइछि हाँ शांति हेले से साबिर झील कौन है से कौन पे कांदी शांति
কিছু কହ ସେ ଝିଅକୁ କିଛି ଖାଇବାକୁ ଦେବ। ଆଲୋ ଏ ସାବି ସାବି ଛୁଆକୁ କାହିଁକି କନ୍ଦୁଛୁ? ଭଲ କରି ଧରି ପାରୁନୁ କି? ସ୍ୱାମୀ ଶାନ୍ତି ସାବିର ଝିଅକୁ କଣ ହେଇଛି? ସ୍ୱାମୀ ଆଲୋ ଏ ସାବି ସାବି ଆରେ ଛୁଆକୁ କାହିଁକି ସେମିତି କନ୍ଦୁଛୁ? ଦେ ଦେ ତୋ ଛୁଆକୁ ମୁଁ କୋଲକୁ ଟିକେ ଦେ। ତୁ ଭଲ କରି ଧରି ପାରୁନୁ ସେ କାହିଁକି କାନ୍ଦିବନି? ଆଲୋ ଏ ମା ଶ୍ରାବଣୀ ଚୁପ୍ ହେଇଯା ରେ ଧନ, ଚୁପ୍ ହେଇଯା। ତୁ ଯଦି ସେମିତି କାନ୍ଦିବୁ ନା ତୋ ମା ଆମ ରାଜ୍ୟ ଆସରେ କେମିତି କାମ କରିବ ରେ ଧନ? ଚୁପ୍ ହେଇଯା। ମୋ ଧନମଣି ହୃଦୟମଣି ମୋ ଧନମଣି ହୃଦୟମଣି ଶ୍ରାବଣୀରେ ତୁଇ ମୋର ନୟନମଣି ମାନିନୀରେ ତୁଇ ମୋର ହୃଦୟମଣି তুই মসুখা তুই সরাধা হসই জন্মা হসে বসুধা তুই মার দুঃখ সুখ নিজ কাহিনী এই মা শ্রাবণী ମୋ ଧନମଣି ହୃଦୟମଣି ଶ୍ରାବଣୀରେ ତୁଇ ମୋର ନୟନମଣି ମାନିନୀରେ ତୁଇ ମୋର ନୟନମଣି। ଶ୍ରାବଣୀ ପଇଛି ଜୀବନେ ଆକାଶର ଚାନ୍ଦ ମାତଲାତି ପଇଛି ଧନ ମାର ପଣାତ ଶ୍ରୀମନ୍ଦିର ନେତ ସଫଳ ହେଇଛି ସବୁ ସପନ ଗୋଟିଏ ରେ ତୁ ଗୋଟିଏ ହୀରା ଘରରେ ତୋତେ ଧରିଛି ଧରା ସୁଦର୍ଶନ ଖାଇକି ସୁଦର୍ଶନ ଖାଇକି ଦେବୀ ଭବାନୀ ମୋ ଧନମଣି ହୃଦୟମଣି ଶ୍ରାବଣୀରେ ତୁଇ ମୋର ହୃଦୟମଣି ମାନିନୀରେ ତୁଇ ମୋର ଆଲୋ ଏ ସାବି ଏ ଦେଖିପାରୁଛୁ ସାବି ତୋ ଛୁଆଟା ମୋ କୋଲକୁ ଆସିଲା ପରେ
କେତେ ସୁନ୍ଦର ଭାବରେ ଶୋଇଯାଇଛି। ହଁ ରାଣୀମା। ନେ ସାବି ଛୁଆକୁ ଶୋଇ ଦେ। କାନ୍ଦିବନି, ସେ ଶୋଇଯାଇଛି। ସେ କ'ଣ ପାଇଁ କାନ୍ଦୁଛି? ଆଲୋ ଏ ସାବି, ଆରେ ଛୁଆକୁ କାହିଁକି ସେମିତି କରୁଛୁ? ମୁଁ କ'ଣ କହୁଛି, ତୋ ମୁଣ୍ଡରେ କେବଳ ଗୋବର ଭର୍ତ୍ତି ହୋଇ ରହିଛି। ଆରେ ଛୁଆକୁ କ୍ଷୀର ପାନ ଟିକେ କରିଦେଲେ ସେ ଚୁପ୍ ହେଇଯିବ। ତୁ ସେମିତି କାହିଁକି କନ୍ଦଉଛୁ? ହଁ ଆଲୋ ଏ ସାବି, ଆରେ ଛୁଆକୁ କ୍ଷୀର ପାନ ଟିକେ କରିଦେ ସାବି, ସେ ଚୁପ୍ ହେଇଯିବ। এই দেখুনাহাନ୍ତି ରାଣୀମା, ଝିଅଟା ତ ସବୁବେଳେ କାନ୍ଦ କାନ୍ଦ କାନ୍ଦ। ଏମିତି ଯଦି ଝିଅଟା ସବୁବେଳେ କାନ୍ଦୁଥିବ ତାହେଲେ ମୁଁ ଏ ରାଜ୍ୟରେ କିପରି କାମ କରିବି ରାଣୀମା? ସେମିତିରେ ବି ମୁଁ ଗୋଟାଏ ଗରିବ ଲୋକ, ଚାକରାଣୀ ଲୋକ। ଏପଟେ ଦେଖିଲା ବେଳକୁ ଏଇ ମୋ ସ୍ତନରୁ କ୍ଷୀର ମଧ୍ୟ ହଉନି। ଆଉ ଯଦି ଏ ଝିଅକୁ ମୋ ପାଖରେ ମୁଁ ରଖିବି ତାହେଲେ ଏ ଝିଅର କେମିତି ଲାଳନ ପାଳନ କରିବି ରାଣୀମା? କେମିତି? ସେଇଥିପାଇଁ ମୁଁ ଭାବୁଛି ରାଣୀମା, ଏ ଝିଅକୁ ମୁଁ ଏଇ ଅନାଥ ଆଶ୍ରମରେ ଛାଡ଼ିଦେବି। ସାବି, ଆଲୋ ଏ ସାବି, ତୁ କେମିତି କହିପାରୁଛୁ ସାବି ସେ ଛୁଆକୁ ଅନାଥ ଆଶ୍ରମରେ ଦେଇଦେବି ବୋଲି? ଆଲୋ ଏ ସାବି, ଜଣେ ମା ହିଁ ଜାଣିପାରେ ପୁଅ ଝିଅ ଜନ୍ମ ହେବା କଷ୍ଟ। ହେଲେ କେତେ କଷ୍ଟରେ ସେ ଛୁଆକୁ ଜନ୍ମ ଦେଇଛୁ, ସେ କଷ୍ଟ ତୁ ହିଁ ଜାଣିଥିବୁ। ହେଲେ ତୁ କେମିତି କହିପାରୁଛୁ ସାବି ସେ ଛୁଆଟାକୁ ଅନାଥ ଆଶ୍ରମରେ ଦେଇଦେବି ବୋଲି? ଆଉ କ'ଣ କରିବି ରାଣୀମା? ମୋ ପାଖରେ ଆଉ କିଛି ଉପାୟ ନାହିଁ ରାଣୀମା, ନାହିଁ। ସେମିତିରେ ବି ମୁଁ କେତେବେଳେ ଖାଉଛି ତ କେତେବେଳେ ଖାଉନି। ଆଉ ଏଇ ଛୁଆକୁ ଯଦି ମୋ ପାଖରେ ମୁଁ ରଖିବି, ଏଇ ଛୁଆ ମୋ ମୁଣ୍ଡ ଉପରେ ବୋଝ ହେଇଯିବ ରାଣୀମା, ବୋଝ। ସେଇଥିପାଇଁ ମୋର ଶେଷ ନିଷ୍ପତ୍ତି ହେଲା ଏଇ ଝିଅକୁ ମୁଁ ଏଇ ଅନାଥ ଆଶ୍ରମରେ ହିଁ ଛାଡ଼ିଦେବି। ନା ସାବି ନା, ତୋ ଛୁଆର ଭଲ ମନ୍ଦ ମୁଁ ବୁଝିବି। ଦେଇଦେ ସାବି, ତୋ ଛୁଆକୁ ମୋ କୋଲକୁ ଦେଇଦେ। ମୁଁ ଭଲ ମଣିଷ କରିବି, ମୁଁ ପାଳିତ ଝିଅ ଭାବରେ ରଖିବି ସାବି, ପାଳିତ ଝିଅ ଭାବରେ ରଖିବି। ତମେ ସତ କହୁଛ ରାଣୀମା? ହଁ ସାବି, ମୋ ଝିଅକୁ ତମେ କୋଳେଇ ନବ? ହଁ ସାବି। ଠିକ ଅଛି ରାଣୀମା। ସ୍ୱାମୀ ଶାନ୍ତି, ନା କ'ଣ କହୁଛ ସ୍ୱାମୀ? ତୁମେ ଠିକ୍ କହିଛ ଶାନ୍ତି। ସେଇ ସାବିର ଝିଅକୁ ନେଇ ଆସ, ଆମେ ପାଳିତ ଝିଅକୁ ରଖିବା। ଆମ ଝିଅ ସହିତ ସେ ଖେଳିବ, ବୁଲିବ, ଆଉ ରହିବ। ଠିକ୍ ଅଛି ସ୍ୱାମୀ। ଠିକ ଅଛି ରାଣୀମା, ତମେ ଯଦି ମୋ ଝିଅକୁ କୋଳେଇ ନେବାକୁ ଚାହୁଁଛ ତାହେଲେ ନିଅନ୍ତୁ ରାଣୀମା। ଦେଇଦେ ସ୍ୱାମୀ, ଦେଇଦେ। हस खुशियाली भरा स्नेहर दिन भाग्य तो दिलानी ताकू मान सोनार कंढेई हेला जनमर दुखी दुख तो विधाता देला ता कपाळे लेखी जानिनी से माँ कोल देखिनी सपन जनमत सहीबाकू सतेबाक क्षण सबू भाग्य हाथ दान सबू भाग्य हाथ दान भाग्य तो लिखिछि कपाळ लिखन
মা আরে আলো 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 আরে রাজা সেইদিন তো মতে কଣ କହିଥିଲୁ ଛୋଟ ଲୋକ କେବେ ବଡ଼ ଲୋକ ହେବାର ସ୍ୱପ୍ନ ଦେଖିବନି ବୋଲି ସ୍ୱପ୍ନ ହେଲେ ତାହା ଏ ସାବି ବାସ୍ତବରେ ପୂରଣ କରିଦେଇଛି କାହିଁକି ନା ମୋ ନାଁ ହେଉଛି ସାବି ସାବି ସାବେ ମାନେ ମୁଁ ଚାହିଁଲେ ଘର ଭାଙ୍ଗିବି ଆଉ ମୁଁ ଚାହିଁଲେ ଘରଟାକୁ ସଜାଡ଼ି ଦେବି ଲୋ ଆରେ ମୁଁ ହେଉଛି ଗୋଟାଏ କାଳି ମାନେ ମହାକାଳୀ ଆଉ ଯିଏ ମୋ ସହିତ ଲାଗିବ ତାକୁ କିଛି କରିବିନି ଲୋ ବାସ୍ ପକେଇଦେବି ମୁଁ ଟିକେ ହୁଳହୁଳି ମତେ ମାନିଲେ ବେଲ ପତ୍ର ଆଉ ଯଦି ନ ମାନିଲେ ମୁଁ ପୁରା ସମସ୍ତଙ୍କୁ କରିଦିଏ ଛିଞ୍ଛତ୍ର ଏବେ ଏଇ ରାଜାର ଝିଅକୁ ଏମିତି ଦୁଃଖ ଆଉ ଯନ୍ତ୍ରଣା ଦେବି ଯେ ସେ ଅକା ଦଉଥିବ ଆଉ ଏ ସାବିର ଗୁଣଟାକୁ ଗାଉଥିବ ଆଉ ମୋ ଝିଅଟା ସେଇ ରାଜର ଘରେ ରହିକି ରାଜରାଣୀର ଭୋଟ କରିବାଲ ଆଉ ତା ଝିଅଟା ଚାକରାଣୀ ହେଇ ନାଚୁଥିବ ଏଥର ମୁଁ ଆସୁଛି ଲୋ